ଦର୍ଶକ ବନ୍ଧୁ, ନମସ୍କାର। ଯଦି ଆପଣମାନେ ଖରାଦିନିଆ ଧାନ୍ ଚାଷ୍ କରିଛନ୍ କିମ୍ବା ଡାଲୁଆ ଧାନ୍ ଚାଷ୍ କରିଛନ୍ ବଏଲେ ଥଣ୍ଡାର୍ ଲାଗି ଯେନ୍ଟା କି ଧାନ୍ ଗଛ୍ ବଢ଼ି ନି ପାରବାର୍ କିମ୍ବା ଉଠି ନି ପାରବାର୍, ଧାନ୍ ଗଛ୍ ପିଲ୍ ନି ଆସବାର୍। ଯଦି ଆପଣମାନେ ଧାନ୍ ଗଛ୍, ଧାନ୍ ଓଛରା କରିଛନ୍ କିମ୍ବା ଧାନ୍ ରୁଇଛନ୍, ଧାନ୍ ରୁଇ କରି 20ରୁ 25 ଦିନ୍ ହେଇସାରଲାନେ ଯଦି ଆପଣଙ୍କର ଧାନ୍ ପିଲ୍ ନି ଆସବାର୍ ତାଲ୍, ଧାନ୍ ବଢ଼ି ନି ପାରବାର୍, ଧାନ୍ ଗଛ୍ କୁଟରେଇ ଯାଉଛେ ବଏଲେ ଆପଣମାନେ କେନ୍ ସାର୍, ଖତ୍, ଭିଟାମିନ୍ ଦେଲେ ଦର୍ଶକ ବନ୍ଧୁ, ଧାନ୍ ଗଛ୍ ବଢ଼ି ପାରବା, ଧାନ୍ ଗଛ୍ ପିଲ୍ ଆସବା, ଯେ ଆପଣଙ୍କର ଆୟ ବି ଯେନ୍ଟା କି ଦୁଇ ଗୁଣ୍ ଯେନ୍ଟା କି ବଢ଼ି ପାରବା, ସେଥିର୍ ଲାଗି ଆମେ ଆଜିର୍ ଭିଡ଼ିଓ ମାଧ୍ୟମରେ କଥା ହେମା। ଦର୍ଶକ ବନ୍ଧୁ, ମେନ୍ କଥା ହଉଛେ, ଯଦି ଆପଣମାନେ ପିଲ୍ ସାର୍ ନେଇ ଦେବାର୍ ତାଲ୍, ଯଦି ଆପଣମାନେ ଧାନ୍ ଓଛରା ଟାଇମ୍ରେ କିମ୍ବା ଧାନ୍ ରୁଇଲା ଟାଇମ୍ରେ ଖାଲି ଧାନ୍ ସାର୍ ଦେଇଛନ୍ ବଏଲେ ଆପଣମାନେ କାଣା କରବେ? ପିଲ୍ ସାର୍ ତ ନିହାତି ଦେବା କଥା। ପିଲ୍ ସାର୍ ଆପଣମାନେ କାଣା କାଣା ଦେବେ? ମେନ୍ ହଉଛେ ତ ଦର୍ଶକ ବନ୍ଧୁ, ନାଇଟ୍ରୋଜେନ୍। ନାଇଟ୍ରୋଜେନ୍ ଯେନ୍ଟା କି ୟୁରିଆ। ୟୁରିଆ ଆପଣମାନେ କାଣା କରବେ? 1 ଏକଡ଼କେ 15ରୁ 20 କେଜି ୟୁରିଆ ଦେଇପାରବେ ଓ ପଟାସ୍ ଦେବେ 15ରୁ 20 କେଜି। ଓ ସେ ଭିତରେ କାଣା କରବେ? ଭିଟାମିନ୍ ଦେମା ଆମେ, ଯେନ୍ଟା କି ଜିଙ୍କ୍ ସାର୍ ଆପଣମାନେ ଦେଇପାରବେ, ନିହେଲେ ସାଗରିକା ଦେଇପାରବେ, ଇଟା ଯେନ୍ଟା କି ନିହେଲେ ଧନଜାଇମ୍ ଦେଇପାରବେ। ସେ ଭିତରେ କାଣା କରବେ ଦର୍ଶକ ବନ୍ଧୁ? ମେନ୍ ହଉଛେ ଆପଣମାନଙ୍କର ଧାନ୍ ଯଦି ମାଟିରେ ଲାଗିକରି ବି ଯଦି ଧାନ୍ ଗଛ୍ ଉଠେଇ ନି ପାରବାର୍, ବେଶୀ ପାଣି ଚାଲୁଛେ ବଏଲେ ଆପଣମାନେ କାଣା କରବେ? NPK 19-19-19 ଆପଣମାନେ ବ୍ୟବହାର କରବେ। 19-19-19 1 କେଜି 1 ଏକରରେ ଆପଣମାନେ ବ୍ୟବହାର କରିପାରବେ। ଦର୍ଶକ ବନ୍ଧୁ, ଖରା ଦିନିଆରେ ଯେନ୍ଟା କି ଆମର ଡାଲୁଆ ଧାନ୍ ଚାଷ୍ରେ କାଣା ହେସି, ଧାନ୍ ଗଛର ଯେନ୍ଟା କି ଚେର୍ ଅଧିକ ନି ଆସେ, ଧାନ୍ ଗଛ୍ ପିଲ୍ ନି ଆସେ। ସେଥିର୍ ଲାଗି ଆପଣମାନେ କାଣା କରବେ? ହ୍ୟୁମିକ୍ ଏସିଡ୍ ବ୍ୟବହାର କରବେ। ହ୍ୟୁମିକ୍ ଏସିଡ୍ 1 ଏକରରେ 1 କେଜି ହ୍ୟୁମିକ୍ ଏସିଡ୍ ବ୍ୟବହାର କରବେ, ଆପଣଙ୍କର ଧାନ୍ ଯେନ୍ଟା କି ଅଧିକ ମାତ୍ରାରେ ପିଲ୍ ବି।